ምነ ዲብ አስመረ ለመርከዙ ተለቪዝዮን ኤሪትርያ ደላ ዲብ ሀሌኩም ቃድረት ሰላመትነ ከበቶ ሓይሳም ወሓይሳት መተቅብለት እብ ወክድ ስቱድዮን አክል ሕድ ሰዓት 8 ጋብእ ሀላ። ናይላ ሰዓት አክባር ትግረይት ለልትቀደም እቱ ወክድ ታምም ሀላ። ከሰልፍ ለዐበይ ርእስ ለአክባር እቡ እግል ነአስተብዴ። ውቅል ልጅነት ጋብሆት ኮሮና ቫይረስ ሸሬሕ አፍገረት። ኤሪትሪን ስካን ጀርመን እግል ረዘቆ ሰንዱቅ ኮቪድ 19 ለልውዕል ዝያድ 800,000 ዩሮ በረዐው። ስምሐ እጃር መዋጥኒን ስካን ለትፈናተየ ድወል ለአተላለ ሀላ። ኮሮና ቫይረስ እብ ደረጀት ዐለም ለአስሐብብ ክም ሀላ ተአመረ። ሰደይት ካርጅ እግል መዋጥኒን የመን ገብእ ክም ህለ ሸረሐ። ጀርመን አጀዞት ሐረከት መዋጥኒን ናይ ብዕዳት ድወል ክምሰል ወዴት ተአመረ። ዲብ ተፋሲሉ እግል ንትዐዴ፣ ውቅል ልጅነት መጋብሀት ሕማም ኮሮና ቫይረስ ዮመተ ሸሬሕ አፍገረት ከህሌት። ታምም ጽባጡ ምን አድም ሳሌሕ አብ ሐሪሽ። ክመ ልትፈቀድ፣ ውቅል ልጅነት ክድመት መዳፍዐት ኮሮና ቫይረስ እት ዮም 16 ማዮ ዲብለ ለአፍገረቱ ሸርሐ፣ ተየልል አስሐባብ ገሽለት ኮሮና ቫይረስ ዲብ ክለ ደውለትነ ደማነት እበ ለትሀይብ ገበይ እግል ፈረጎት፣ እግል ልግበእ ለወጅቦ ወፋይሕ ጌማም ጀላብ እግል ቲዴ ወሱረት ካምለት እግል ትትረከብ እብ ሀዶማይት ወሀምገም በህለት ራንደም ሳምፕሊን ለትነስአ እብ ዐደድ ፋይሕ ብሑሳት እግል ልግበእ ክምሰል ቀረረት ሕብርት ዐለት። እብ አሳስ እሊ፣ ክም አወላይት መርሐለት ዲብ ለትፈናተ ድዋራት አስመረ፣ እብ ኩልያት ሕክምና ወዕሉም ዓፍየት፣ ክምሰልሁመ ወጠንያይ መዕመል በህለት ላቦራቶሪ ዓፍየት ገብእ ለጸንሐ ኮቪድ 19 ለከስስ ፍሑሳት ወድራሳት ማሌ ዮም 2 ጁን ታምም ሀላ። እሊ፣ ዕምር፣ አስል፣ ብዝሒ ስካን ወብዕድ ዐዋምል ዲብ ወግም ለአታ ለትነዘመ ወደረጀቱ ለዐቅበ፣ እብ ሀዶማይት በህለት ሀምገም ለትነስአ ዐደድ ሕፍዝ እት አዳም፣ ምን አፍ ወቀነቅሽ እበ ልትነሰእ ፍሑስ ለልትሸቄ እት ገብእ፣ 4659 ዓይለት ምነን ዎር ዎሮት ወኪል ለአሻረካቱ። ፍገሪት ናይ እሊ ሚሙይ ፍሑሳት ወሕፍዙ ህዬ እለ ለተሌ ተ። 4685 ፍሑሳት ለገብአ እሎም መዋጥኒን ምን ኮቪድ 19 ሕር ጸንሖ ዲብ ህለው፣ ሐተ እንሰይት ላኪን ለቫይረስ ክምሰል ጸንሐ ዲበ እኩድ ሀላ። ክመ ልሙድ አግቡይ ሽቅል፣ ክሎም ምስል እለ ቫይረስ ለጸንሐ ዲበ እንሰይት ዕላቀት ለቦም ብእሰ ለልትረከብ እቶም 13 ነፈር ዲብ ክልኩል እንደ አተው፣ እናሳመ ለሕማም ክምሰል ጸንሐ ዲቡ እኩድ ሀላ። ፍገሪት ናይ እሊ አስክ እለ ጋብእ ለሀላ ሕፍዝ ለተአትናይት ዲብ ገብእ፣ ረታዐት ናይላ እትሊ ወክድ እሊ ሕኩመት ኤሪትርያ ትነስኡ ለህሌት ፋይሕ ምስዳራት ጋብሆት ለልአክድ ቱ። ምናተ፣ ንዳል ድድ ሕማም ኮቪድ 19 ልሳዕ ዲብ ሰልፋይት መርሐለቱ ክምሰል ሀላ እግል ልትአመር ለቡ ጋር ቱ። እብሊ ለተሌ አስባብ። ሐቴ፣ አስክ እለ ጋብእ ለሀላ ፍሑሳት ርሒብ ምንመ ገብእ ዲብ አስመረ ሌጠ ለትከለባ ቱ። እሊ ህዬ እተ መጽእ ሳምኖታት ዲብ ሕዱድ ዲበ ለሀለ መዳይን ወብዕድ አካናት ዲብ ናይ ረዪም ስታት ህዬ እብ ለፋይሐ ወለትመደደ እግል ለአተላሌ ቱ። ክልኤ፣ ዛህረት ቫይረስ ኮሮና ክምሰል ትርኤት፣ ሰፈርያት ክጡጥ ጀው ክምሰል ለአትካርም ምንመ ገብአ፣ እብ በር ወበሐር ሐረከት አዳም ሰበት ይአትካረመት ወኢትከረዐት፣ እተ ሐልፈ አውርሐት ዲብ ለትፈናተ ድዋራት ዐድነ 81 መራክዝ ክልኩል እንዴ ተአሰሰያ፣ አስክ እለ ማሌ እብ ዓመት 5270 ነፈር እት ክልኩል ፈሐስ ለአቱ ዲብ ህለው፣ ምኖም 3477 አስክ አብያቶም ትሳርሐው። 1793 ነፈር ህዬ ልሳዕ እተ መራክዝ ክልኩል ሐን መራቀበት ፍሑስ ህለው። እሊ ትንከር እሊ ምስል ኩላ መራቀበት ክምሰል ለአተላሌ መፍሁም ጋር ቱ። ሰለስ፣ እብ ደረጀት ዐለም ዐደድ እብ ኮሮና ቫይረስ ለትጸበጠው እብ ሸፋግ ገጽ ለዐል እተ ልትፌተት ዲብል ሀለ ወክድ፣ እት ድወል ግዋሬናመ ለዕልብ ምን አምዕል እት አምዕል እት ዘይድ መጽእ ክምሰል ሀላ እሙር ሀላ። እብለ አስባብ፣ አዜመ ለሓለት ሀመለ ለኢተአጅዝ መትደጋግ ትሩድ ወእንትባህ ለትጠልብ ተ። አስክመ ለለአትሐዘ ተቅይም ወሜመዮት ገብእ ህዬ፣ እተ ለሐልፈ ክልኦት ወሬሕ ንሱእ ለዐለ መምርሒታት ሐዝር ዲብ ሕሳብ እንደ አታ፣ ትሉሊት ደማነት እስትራቲጅየት ዳፍዖትነ እበ ለኢትሐምርግ ገበይ፣ እብ መልሃዩ ዲብ ልርሄ ክምሰል ገይስ እግል ልግበእ ቱ። እት ደንጎባ ውቅል ልጅነት መዳፍዐት ኮሮና ቫይረስ፣ ሸዐብ አስክ እላ ለአርአዩ ከህላት ዲበ ትመጽእ መዳፍዐትናመ እግል ለአተላልዩ፣ ሐት ሐተ ዶል ልትረአ ለዐላ ከይድ ቀዋኒን፣ እብ ፍንቱይ ዲብ አስዋግ ወመሕበራይ ተጀምዓት በህለት ሐዘን፣ ቀብር፣ ህዳይ ወአካናት ዕባደት ዲብ ሰይሖቱ ተረቱ እግል ለአግዴ ዲብ ትትፋኔ፣ እግል ክሎም እሊ ክቡድ ወቀይ እግል ሰርገሎት እብ መትሰባል ከድሞ ለህለው ጀሃት፣ እለ ገሽለት እግል ጋብሆት እተ ትገብእ ለህሌት ሰዳይት፣ ክምሰልሁመ እግል ሕጉዛም መዋጥኒን ገብእ ለህሌት ናይ ማል ወዐፍሽ ሰዳይት ወብዕድ ተበርዓት እቱ ተሐምድ። ዐውቴ እግል ገቢል፣ ውቅል ልጅነት ክድመት መካፍሐት ኮሮና ቫይረስ፣ 3 ጁን 2020። ዲብ ለትፈናተ ድወል ጀርመን ለነብሮ ኤሪትሪን እግል ረዘቆ ሳንዱቅ ኮቪድ 19 ለልውዕል ዝያድ 870 አልፍ ዩሮ ትበረዐው። መመቅርሐይት ልጅነት መጋብሀት ሕማም ኮቪድ 19 ምን ጀርመን እስክ ኤሬና ዲበ ለአከተ ሐብሬ፣ ምን ስካን ባድን ባድን 5825 ዩሮ፣ በርሊን 12735 ዩሮ፣ ቢላፋልድ 7540 ዩሮ፣ ዳርምሽታት 8470 ዩሮ፣ ዲዘልዶርፍ 20485 ዩሮ፣ ፍራንክፈርት 1786 ዩሮ፣ ፍራይቦርግ 3000 ዩሮ፣ ፍራደርክሸን 2930 ዩሮ፣ ፋልድ 6350 ዩሮ፣ ጊሳን 13384 ዩሮ፣ ጎቲንጋን 50 ዩሮ፣ ሃምቦርግ 14250 ዩሮ፣ ሃናቫር 3570 ዩሮ፣ ሃድልበርግ 8200 ዩሮ፣ ሄልበሮን 4450 ዩሮ፣ ሄባንሃይም 4345 ዩሮ ክምሰል በረዐው ሐበረት። ሕድ እበ ሸቢ ስካን ካይዘር ስላውንትራን 26600 ዩሮ፣ ክራልስሶሬ 34050 ዩሮ፣ ካስል 20710 ዩሮ፣ ክላን 44310 ዩሮ፣ ኮንስታንዝ 1050 ዩሮ፣ ክሬፋልድ 1830፣ ክራይስ ኦፈንባክ 12100 ዩሮ፣ ሌምቦርግ 150 ዩሮ፣ ሉራክ 6300 ዩሮ፣ ማይንዝ 1280 ዩሮ ክምሰል በረዐው ተሐበረ። አንፋር መሕበር አዋልድ አንሳት ኤሪትርያ ፈርዕ ጀርመን ቀደም እለ 100000 ዩሮ ብርዓት ክምሰል ዐለያ ለልትፈቀድ ቱ። ዲብ ጀርመን፣ ስዑድያ፣ ብሪጣንያ ወአሜሪካ ለነብሮ ዲብ ዐድ አብያት ለመልኮ መዋጥኒን እግል ጀህቶም እጃር ቤት ክምሰል ጠለቀው ምን ሰፋረት ኤሪትርያ ዲብ ድወል ለበጽሐተነ ሐብሬ ወደሐት። ሰፋረት ኤሪትርያ ዲብ ብሪጣንያ ወቅብለት አየርላንድ ዲበ ለአከታ ተቅሪር ሰለስ ደውረት ጠለቀት እጃር ቤት፣ አሰይደ ኤልሳ እስቲፋኖስ ምስል ወለታ ሊሊ ገረዝጌር ዲብ ድባርወ ለህሌት ቤታ ውዛረት ዓፍየት እግል ሰነት እግል ትትናፈዕ በ። አሰይደ አልማዝ መንግስታብ ምስል አሰይድ ጎይቶም ገብሬ ሙሰ ዲብ ሰምበል እግል ክልኤ ዓኢላት እግል ለኢተሐደደ ወክድ፣ አሰይደ ምሕረት ዘርኤ ዲብ አስመረ ለህሌት መአሰሰት ጀላል ጭገር ሕማም ኮሮና ቫይረስ እስክ በዴ፣ አሰይድ ያዕቆብ አርአያ ዲብ ዝባን ሰንቃይ እግል ሐተ ዓኢላት ናይ ክልኦት ወሬሕ፣ አሰይደ አረጋሽ ገብረ ማርያም ዲብ ቀሓውታ እግል ክልኤ ዓኢላት እስክ ሕማም ኮሮና ስርት፣ አሰይድ አካል አርአያ ዲብ ዐተከሌዛን እግል ስስ ሰብ እጃር ናይ ስስ ወሬሕ፣ ለተብርሃን አብርሃ ዲብ ስነይ እግል ሰለስ ሰብ እጃር ናይ ክልኤ ወሬሕ፣ ሙደርስ ምሕረተአብ ገብረ መድህን ዲብ አባሻውል እግል ኦሮት ናይ መአሰሳት ቤቶም እግል ክልኤ ወሬሕ፣ ስሜቱ እግል ልሽረሕ ለሐዘ መዋጥን ዲብ አርበዕተ አስመረ እግል ክልኤ ዓኢላት ናይ ክልኤ ወሬሕ፣ አሰይደ ደሃብ ባህታ ዲብ ቀሓውታ እግል ሐተ ዓኢላት ናይ ወሬሕ፣ ስሜታ እግል ትስመ ለሐዜት ዲብ ምፍጋር ጸሓይ ለንደን ለትነብር ዲብ ጎደይፍ ለህሌት ቤታ እግል መአሰሰት ለአጀረ ናይ ክልኤ ወሬሕ፣ አሰይድ ኢስሐቅ አለም ዲብ ማይ ወርቂ ምዴርየት ደቅምሐሬ እግል ክልኤ ዓኢላት ናይ ሰለስ ወሬሕ፣ አሰይድ ክንፌ ሀይሌ ምስል አሰይደ ሙሉ ተክሌ ሄኒ ዲብ አባሻውል እግል ክልኤ ዓኢላት ናይ ስስ ወርሕ እጃር ቤት ሳምሐዎም። ሕድ እበ ሸቢህ ዲብ ባሕሬን ለነብር አሰይድ ተስፋይ ጋይም ዲብ ሰረጀቃ እግል ሐምስ ዓኢላት ናይ ክልኤ ወሬሕ፣ ዲብ ርያድ ለትነብር አሰይዳ ሰዓድያ ዐብደላ ዲብ አክርያ ቪያ ጅዳ እግል ሰለስ ሰብ እጃር እስክ ኮሮና ምን ዐድ ስርት፣ ዲብ ርያድ ለነብር አሰይድ ምክኤል ተስፋጼን ዲብ ማይ ተመናይ እግል አርበዕ ሰብ እጃር ናይ ሰለስ ወሬሕ፣ ዲብ መዲነት ፍራንክፈርት ጀርመን ለትነብር አሰይዳ ህድአት ገብረ ስላሴ ሄኒ ዲበ ማይ ድማ እግል 10 ሰብ እጃር ናይ ክልኤ ወሬሕ እጃር ቤት ጠለቀዎም። ዲብ እዳረት ቀሐውተ ሄኒ ዲብ ሆላንድ ለትነብር ዓኢላት መርሑም ተስፋይ ገረዝግሄር ወጼውየቱ አሰይዳ ሌቴሱስ መንግስተአብ እግል ክልኦት ሰብ እጃር ናይ ሰለስ ወሬሕ አሰይድ ዐብዱ መሐመድ እግል ስስ እብ እጃር ናይ ወሬሕ፣ ዲብ ጄዛን ስዑድያ ለነብር አሰይድ መሐመድ ዐሊ መሐመድ ሽፋ ዲብ ቀሐውታ እግል ሰለስ ሰብ እጃር፣ ዲብ ሰንዓፈ እግል ስስ ሰብ እጃር፣ ዲብ አደቃይ ሄኒ እግል ሰለስ ሰብ እጃር እብ ዓመት እግል 12 ሰብ እጃር ናይ ወሬሕ፣ ዲብ ጀርመን ለነብር አሰይድ ገብረ መስቀል ይሕደጎ እግል ሰለስ ሰብ እጃር ናይ ሰለስ ወሬሕ፣ ዲብ አሜሪካ ለነብር አሰይደ ሳሌም ሰለሙን ዲብ ቤተ ለነብሮ ሰብ እጃር ናይ ወሬሕ፣ ዲብ አሜሪካ ለነብር አሰይድ እያሱ አብራሂን ሕድ እበ ሸቢህ ናይ ወሬሕ ስምሐ እጃር ዋድያም ሀለው። ኤርትርዪን ስካን ቀበት ዐድ ወካርጅ እግል ረዘቆ ሳንዱቅ ኮቪድ 19 ወሕጉዛም ጀህት እግል ዓወኖት ለአንበተዎ ትብርዓት ለአተላልዎ ህለው። እብ አሳስ ተቅሪር ውዛረት ዓፍየት፣ አንፋር መክተብ መርከዚ ጀብሀት ሸዕብየት እግል ዲሞቅራጥየት ወአፍርዓቱ 581,109 ናቅፋ፣ አንፋር መክተብ ሽኡን እቅትሳድ ጀብሀት ሸዕብየት እግል ዲሞቅራጥየት ወዐዳለት 93,684 ናቅፋ፣ አንፋር መአሰሳት አትመቃርሆት አላት ጀብሀት ሸዕብየት እግል ዲሞቅራጥየት ወዐዳለት 9,730 ናቅፋ፣ አንፋር መአሰሰት አግራአለት ጀብሀት ሸዕብየት እግል ዲሞቅራጥየት ወዐዳለት 8,531 ናቅፋ፣ አንፋር መክተብ ጀብሀት ሸዕብየት እግል ዲሞቅራጥየት ወዐዳለት አቅሊም ግብለት 139,791 ናቅፋ፣ አንፋር መክተብ ጀብሀት ሸዕብየት እግል ዲሞቅራጥየት ወዐዳለት ፈርዕ አቅሊም ዐንሰበ 121,931 ናቅፋ፣ አንፋር መክተብ ጀብሀት ሸዕብየት እግል ዲሞቅራጥየት ወዐዳለት ፈርዕ አቅሊም ቅብለት በሐር ቀያሕ 121,281 ናቅፋ፣ አንፋር መክተብ ጀብሀት ሸዕብየት እግል ዲሞቅራጥየት ወዐዳለት አቅሊም ጋሽ በርካ 106,733 ናቅፋ፣ አንፋር መክተብ ጀብሀት ሸዕብየት እግል ዲሞቅራጥየት ወዐዳለት ፈርዕ አቅሊም ግብለት በሐር ቀያሕ 33,261 ናቅፋ፣ አንፋር መክተብ ጀብሀት ሸዕብየት እግል ዲሞቅራጥየት ወዐዳለት መንጠቀት ካርጅ 23,555 ናቅፋ። አንፋር ዝበእ ክትበት መክተበት አውገት 20,827 ናቅፋ። አንፋር እዳረት ኤክስፖ 71,231 ናቅፋ። አንፋር መአሰሰት ኦዲዮ ቪዥዋል ኤሪትሪያ ሄነ 10,100 ናቅፋ እግል ረዛቆ ሰንዱቅ መዳፈዐት ኮሮና ቫይረስ ብርዓም ሀለው። እምበል እሊ ሸቃላ ወመደርሲን መድረሰት አይሮራ 76,953 ናቅፋ። እዳረት ደዋይሕ ጉራዕ 24,199 ናቅፋ። እዳረት ደዋይሕ ሳሳሕ 10,000 ናቅፋ። መሕበር መሰዳዳይ ቅብለት ማይ ተመናይ 5,000 ናቅፋ። መአሰሰት ብሕተ GGT 5,000 ናቅፋ። አካን ዝበ አላት ከርሀበት ዳህላክ 2,500 ናቅፋ። አካን ዝበ አላት ከርሀበት መጸዋዕ 2,500 ናቅፋ። ሰለስ መዋጥኒን እብ ብሕተ ሄኒ እብ ዓመት 5,240 ናቅፋ ትበርዐው። እሊ ክእና ዲብ እንቱ፣ እብ ስካን ኮርባርያ ምዴርየት ደቅምሐረ ለትፋገረ ማል ወመሻሪፍ እት ሕጉዛም ጀሃት ዲብ ልትዋዛዕ ስካን እዳረት ደዋይሕ ክርስ መዲነት ደቅምሐረ ሄኒ እብ መጃምዕ እንዴ ነዘመው እግል የተይም ሰደይት ልባስ ወብዕድ አላት ወደው። እምበል እሊ ወጠንያይ መሕበር ምስኩናም ሐርብ ኤሪትርያ ዲብ ምዴርየት ደቅምሐረ እግለ ሀለው 72 አንፋሩ እክል ሓጃት እስትህላክ ወግሩሽ እብ ሰደይት ወዘዐ። ሓይሳም መተቅብለትና ዮም ምሴት አክባር ትግረይ ዲብ እለ ታምም ሀላ። ምስል ለተለ በርናምጃት ምሴት ኬር ወበርከት።